ສະບາຍດີ ສະຫວັດດີຄັບຜົມ Hello everyone. Yes, today I come here to work out and just finish. Yeah, at the Lifetime Elite. So they have all equipment completely, even the sauna, yeah, and all kind of sport. They have the hot tub, cold tub, climbing the wall, yeah, all kind. ຄັບຜົມ ວັນນີ້ຜົມກໍເສັດການເວີກເອົານະ ດຽວກໍກັບບ້ານແລ້ວ. ກໍເປັນສະຖານທີ່ທີ່ກວ້າງຂວາງນະ ມີ equipment ມີອະໄລໄປໝົດເລີຍ ມີສະລອຍນ້ຳ ສະລອຍນ້ຳ ມີ swimming pool ອະໄລນະ equipment ກໍຄົບນະ ຈະເປັນໂຊນາ ຫຼືເປັນ swimming pool ຈະເປັນກິລາທຸກປະເພດ ເກືອບທຸກປະເພດນະ ເທນນິສ ບາສເກັດບອລ ພິກເກີບອລ ແລະເປັນສະຖານທີ່ທີ່ກວ້າງຂວາງມາກໆ ຢູ່ ຄຸນສາມາດດູໄດ້ຈາກ parking lot ນະ ທີ່ບ່ອນສະຖານທີ່ຈອດລົດນະ. ກໍສະບາຍດີພີ່ນ້ອງອີກເທື່ອໜຶ່ງເນາະ ມື້ນີ້ກໍມາອອກກຳລັງກາຍ ກໍຢູ່ສະຖານທີ່ນີ້ລະ ທີ່ວ່າເປັນ ຂ້າພະເຈົ້າກໍມາ ກໍເກືອບບໍ່ຊຸມື້ດອກເນາະ ກໍມານີ້ກໍເປັນບ່ອນທີ່ໃຫຍ່ ເຂົາເອີ້ນ Elite Lifetime Elite ເນາະ ກໍມີທຸກຢ່າງພີ່ນ້ອງ ມີທຸກຢ່າງ ເຄື່ອງອອກກຳລັງກາຍນີ້ມີຄົບເນາະ. ແລ້ວກໍມີສະອາບນ້ຳ ທັງນອກທັງໃນ ມີ hot tub ທີນີ້ເຂົາເຈົ້າມີ cold tub ແບບລົງໄປແບບນ້ຳກ້ອນເລີຍເນາະ ກໍມີເດີ່ນກິລາແບບເທນນິສ ແບບບາສເກັດບອລ ພິກເກີບອລເນາະ ແລ້ວກໍມີ climbing wall ມີເຄື່ອງອົບ ທຸກຢ່າງເນາະ ແຕ່ວ່າສຳລັບຂ້າພະເຈົ້າລະກໍບໍ່ໄດ້ເສຍເງິນດອກ ເພາະວ່າຂ້າພະເຈົ້າເປັນຄົນກິນເບ້ຍບຳນານເນາະ ກໍປະມານນີ້ ກໍເລີ່ມຄ່ຳແລ້ວ ກໍທ່ານ ອັນນີ້ເປັນບ່ອນກວ້າງຂວາງຫຼາຍເນາະ ກວ້າງຂວາງຫຼາຍ ທີ່ຄົນກໍມັກມາຍາມນີ້ລະ ເລີກການເນາະ ກໍຄ່ຳລະ ຍາມຄ່ຳເລີກການແລ້ວ ເຂົາເຈົ້າກໍມາອອກກຳລັງກາຍເນາະ ກໍເພາະວ່າສະຖານທີ່ນີ້ນີ້ຊິປິດ 11 ໂມງເນາະ. This gym, they close like 11 o'clock. Yeah. Lifetime Elite. Yeah. In Houston. They have too many place, but this one is a big one. Yeah. Something like that. ຄັນທຳມະດາແລ້ວ ຖ້າວ່າທ່ານບໍ່ມີ insurance ເນາະ ບໍ່ໄດ້ເປັນຜູ້ເຖົ້ານີ້ ກໍຊິແມ່ນເດືອນໜຶ່ງ 100 ກວ່າໂດລາເນາະ ປະມານນີ້. ກະສັນຍະລັກສອງກົກຕານເນາະ ງາມຫຼາຍວິວພີ່ນ້ອງ. ກະບ່ອນອອກກຳລັງກາຍ It's gym, okay? It's not a house. It's gym. ເປັນສູນອອກກຳລັງກາຍນະຄັບ ໄມ່ໃຊ່ຄະລືຫາດອະໄລນະ ກໍໄມ່ໃຊ່ເຮືອນອີກ. ກວ້າງຂວາງນະ ຄຸນສາມາດດູໄດ້ທີ່ບ່ອນຈອດລົດນະ. ກໍຈະກັບບ້ານກັນ ກໍຈະໄປຕາມທາງກໍຈະ record ນະ. ກະຊິຂີ່ລົດໄປເນາະພີ່ນ້ອງເນາະ ກະຊິ ຮັດຄລິບໄປເລີຍເນາະ ກະເພື່ອບໍ່ໃຫ້ເສຍເວລາ. ອັນນີ້ບໍ່ແມ່ນລົດຂ້າພະເຈົ້າເດີ ອັນນີ້ກໍເປັນແມ່ນລົດເນາະ ກະລາຄາບໍ່ແມ່ນຖືກ. ກໍໄປກັນເນາະ Let's go home. Let's go. ກະກ່ອນຈະກັບບ້ານພີ່ນ້ອງ ກະຊິໄປແວ່ຫຼິ້ນໜ້ອຍໜຶ່ງເນາະ ຕາມຄົນກິນເບ້ຍບຳນານນີ້ແຫຼະ ຫຼັງຈາກອອກກຳລັງກາຍແລ້ວເນາະ. ອອກກຳລັງກາຍມັນກະ ໂອ້ ໄດ້ຫຼາຍຊົ່ວໂມງ ບໍ່ໜ້າເຊື່ອ ເພາະວ່າກະບໍ່ມີວຽກແດ່ເນາະ. ຂ້າພະເຈົ້າອອກກຳລັງກາຍມື້ນີ້ນີ້ ເກືອບຮອດ 7 ຊົ່ວໂມງພີ່ນ້ອງເອີຍ. ແຕ່ວ່າກໍແມ່ນແຕ່ອອກກຳລັງກາຍດອກ ນວດເນາະ ນວດຢູ່ເຄື່ອງນອນເນາະ ເພາະວ່າເປັນເຄື່ອງທີ່ວ່ານວດຫຼັງ ນວດຂາເນາະ ເຂົາເຈົ້າມີເຄື່ອງນວດ. Yeah, I work out today almost 7 o'clock, 7 hours. Yeah, not only work out, you know, I have to do the massage too because they have the machine, yeah, on the Lifetime Elite, yeah, in the gym, I mean, yeah, at the Lifetime Elite, yeah. ອອກກຳລັງກາຍເກືອບ 7 ຊົ່ວໂມງ ແຕ່ໄມ່ໃຊ່ອອກກຳລັງກາຍ ຜົມກໍອົບນວດອະໄລນະ ເພາະວ່າເຂົາມີເຄື່ອງອົບຫຼັງ ອົບຕົນຕົວ ແລ້ວກໍອົບແຂ້ງຂາອະໄລນີ້ ເຂົາມີເຄື່ອງຂອງເຂົາ. ຜົມໄມ່ໄດ້ຈ່າຍເງິນອະໄລນະ ເພາະວ່າລັດຖະບານເທກແຄຜົມ. ຜົມກໍເປັນຄົນກະສຽນນະ. ກໍຄວາມໄທເອີ້ນກະສຽນ ຄວາມລາວກໍເອີ້ນບຳນານນະ. ແຕ່ແຖວອີສານກໍເອີ້ນບຳນານເໝືອນກັນນັ້ນແຫຼະ. ກໍເປັນຖະໜົນທີ່ມີກົກໄມ້ນະ ເພາະວ່າເປັນສະຖານທີ່ ຄຸ້ມນີ້ສ້າງໄມ່ເກີນ 20 ປີຄັບ ເພາະວ່າຜົມຢູ່ນີ້ 40 ກວ່າປີແລ້ວ ຢູ່ເມືອງຮິວສຕັນ ລັດເທັກຊັສເນີ້ຍ ຢູ່ 40 ກວ່າປີແລ້ວ ຜົມຮູ້ນະ. ຄຸ້ມນີ້ເຂົາເຈົ້າກໍສ້າງບໍ່ໄດ້ດົນພີ່ນ້ອງ ບໍ່ຮອດ 20 ປີ ແຕ່ທີ່ແຖວນີ້ຊິເປັນກົກໝອກກົກໄມ້ເນາະ ເພາະວ່າຂ້າພະເຈົ້າຮູ້ດີ ຮູ້ກໍເພາະວ່າຂ້າພະເຈົ້າກໍຢູ່ນີ້ກໍ 40 ກວ່າປີແລ້ວເນາະ. ກໍຄືເວົ້າໄປລະ ເພິ່ນກໍຊິມີ ແຕ່ລະຄຸ້ມມີປ້ຳນ້ຳມັນ ມີຕະຫຼາດເນາະ ມີສວນສາທາລະນະ ມີໂຮງຮຽນ ສະດວກສະບາຍ. ແລ້ວກະແຕ່ລະຮ່ອມທີ່ຕັດໃສ່ກັນສີ່ແຍກນີ້ກະຊິແມ່ນເຮືອນຄົນແດ່ເນາະ. ທາງເຫັນເບື້ອງຂວາຂ້າພະເຈົ້ານີ້ກະວ່າປ້ຳນ້ຳມັນນະ. ກະໄດ້ມາເລາະຊີ້ລະ ບໍ່ໄດ້ໄປບຸນປີໃໝ່ເນາະ. ກະບຸນປີໃໝ່ຂ້າພະເຈົ້າກະພາດໄປ ກະເປັນມື້ວານນີ້ກະເປັນມື້ສຸດທ້າຍ. ຫຼາຍໆເມືອງກະເຮັດພ້ອມກັນເນາະ. ແຜນຂ້າພະເຈົ້າຈະໄປລຸຍຊີອານາກະລົບລ້າງ ແລ້ວກະຊິໄປຣອກວອລກະບໍ່ໄດ້ໄປເນາະ. ຢູ່ຣອກວອລກະຜ່ານໄປດ້ວຍດີ ກະເປັນເມືອງ ຢູ່ເມືອງດາລັສ ກະຈາກບ້ານຂ້າພະເຈົ້າໄປກະ 4 ຊົ່ວໂມງຂັບລົດ. ສອງຟາກຂ້າງກໍຊິເປັນເຮືອນເດີພີ່ນ້ອງເດີ ແຕ່ວ່າກໍຊິມີ ເຂົາເຈົ້າກໍຊິເປັນມີຮົ້ວເນາະ ມີຮົ້ວກັນມ້ຽນ. ເບື້ອງຂວານີ້ກໍຊິເປັນບໍລິສັດ ບໍລິສັດນີ້ບໍລິສັດຮ້ານຄ້າແດ່. ກໍຄືຂ້າພະເຈົ້າລະເປັນຄຸ້ມສ້າງໃໝ່ ເຂົາເຈົ້າກໍຈົ່ງກົກໄມ້ມ້ຽນເນາະ. ເມື່ອວານນີ້ກໍພາພີ່ນ້ອງເຮົາໄປເບິ່ງແຖວສວນສາທາລະນະ ກັບໃກ້ເລກເນາະ ກໍເປັນສວນທີ່ໃຫຍ່ ເພາະວ່າຂ້າພະເຈົ້າກໍສັນຍາແລ້ວວ່າຂ້າພະເຈົ້າຊິເຮັດຄລິບຢູ່ສວນ ເພາະວ່າເຄີຍເຮັດຄລິບໜຶ່ງໄປແລ້ວ ຕອນຝົນຕົກ ຕອນມີໝອກເນາະ ຕອນມີຟຣອກກີ້ ຕອນນັ້ນບໍ່ເຫັນດີ ຂ້າພະເຈົ້າກໍໄດ້ເຮັດໃຫ້ທ່ານໄດ້ເຫັນແລ້ວເນາະ. ບາງຄົນກໍເບິ່ງ ທາງ FC ຝັ່ງໄທກໍຍ້ອງມາວ່າກວ້າງຂວາງດີ ສວນສາທາລະນະຢູ່ປະເທດສະຫະລັດອາເມລິກາເນາະ. ກໍເປັນຊັ້ນໄປລະ ສ່ວນຫຼາຍສວນສາທາລະນະກໍຢູ່ໃນປະເທດສະຫະລັດອາເມລິກາກໍຊິໃຫຍ່ ຄືແຖວເຮີມັນພາກລະ ຄົນມາປີໜຶ່ງມັນເປັນລ້ານເປັນລ້ານເນາະ. ອັນນີ້ກໍເປັນທາງນ້ອຍທີ່ໄປຫາຟຣີເວ ແລ້ວກໍແຕ່ສີ່ແຍກທາງຊີ້ລະ ປ້ຳນ້ຳມັນນະ ຄືຂ້າພະເຈົ້າໄດ້ເວົ້າໄປລະ ສ່ວນຫຼາຍປ້ຳນ້ຳມັນຊິຢູ່ສີ່ແຍກເນາະ. ນີ້ກໍສອງປ້ຳ ສອງປ້ຳນ້ຳມັນ ທັງຊ້າຍທັງຂວາເນາະ. ກໍມີທະນາຄານ ມີໂຮງຮຽນ ມີປ້ຳນ້ຳມັນ ມີຮ້ານຄ້າເນາະ. ແຕ່ວ່າປະເທດໃດກໍມີໝົດລະ ແຕ່ວ່າຢູ່ສະຫະລັດອາເມລິການີ້ ເຂົາເຈົ້າເຮັດຄອມພລີດ ໝາຍວ່າມີສວນສາທາລະນະ ມີໂຮງຮຽນ ມີປ້ຳນ້ຳມັນເນາະ ມີຮ້ານຄ້າ ມີທະນາຄານ ມີບ່ອນອອກກຳລັງກາຍເນາະ. ກະທະນາຄານກໍຢູ່ເບື້ອງນີ້ນະ ທະນາຄານນະເນາະ. ເບື້ອງທາງຊ້າຍກໍແມ່ນຮ້ານຄ້າ ທາງຂວາຂ້າພະເຈົ້ານີ້ກໍແມ່ນປ້ຳນ້ຳມັນ ທາງຫຼັງກໍແມ່ນໂຮງຮຽນ. ກະຫຼັງຈາກອອກກຳລັງກາຍ ກະຂີ່ລົດກັບບ້ານ ກະເລີຍເຮັດຄລິບໃຫ້ພີ່ນ້ອງເຮົາເບິ່ງ. ກະເຖິງວ່າຄົນຊິບໍ່ເບິ່ງຫຼາຍ ກະເຮັດໄປເນາະພີ່ນ້ອງເນາະ ປະມານນີ້. ແຕ່ວ່າເຂົາເຈົ້າເຂົ້າມາເບິ່ງຕອນຄລິບເລີ່ມປີບຸນປີໃໝ່ລາວຢູ່ເມືອງຮູສຕັນນີ້ເນາະ ຄົນກໍເຂົ້າມາເບິ່ງຫຼາຍຢູ່. ລາງຄລິບກໍເປັນພັນ ສອງພັນເນາະ ລາງຄລິບກໍ 3000 3000 ກວ່າຄົນ 2000 ກວ່າຄົນ ພັນປາຍກວ່າຄົນ. ກໍຂໍຂອບໃຈ FC ທີ່ເຂົ້າມາເບິ່ງເດີ. ຂອບຄຸນນະຄັບ FC ທາງຝັ່ງໄທເໝືອນກັນ ທີ່ເຂົ້າມາດູປີໃໝ່ລາວທີ່ເມືອງຮູສຕັນ ລັດເທັກຊັສນະ. ກໍທິດຕໍ່ໄປກໍຢູ່ເມືອງຟອດເວີດນະ ກໍລັດເທັກຊັສເໝືອນກັນ ກໍຈາກບ້ານຜົມໄປປະມານ 3 ຊົ່ວໂມງເຄິ່ງ. ປີໃໝ່ເມືອງຣອກວອລ ຢູ່ລັດເທັກຊັສເນາະ ກໍໄດ້ສິ້ນສຸດໄປວານນີ້ດ້ວຍຄວາມຈົບງາມ. ຂ້າພະເຈົ້າກໍຕິດຕາມຄລິບໄປແລ້ວ. ກໍແຖວລຸຍຊຽນາກໍຈົບໄປດ້ວຍຄວາມງົດງາມຄືກັນເນາະ. ອາທິດໜ້າຕໍ່ໄປກໍແມ່ນບຸນໃຫຍ່ ບຸນປີໃໝ່ໃຫຍ່ ຢູ່ໃນລັດເທັກຊັສ ຄືຢູ່ຊາກິນໍ ເມືອງຟອດເວີດເນາະ ໃຜໆກໍຊິຮູ້ດີ. ຫຼາຍໆຄົນກໍມາແຕ່ຕ່າງລັດ ຕ່າງເມືອງເນາະ ກະມາ ບາງຄົນກະຂີ່ລົດມາ ບາງຄົນກະຈ້າງ ຊື້ຕົ໋ວເຄື່ອງບິນເນາະ ມາ. ກະປະມານນີ້ລະ. ນີ້ກະສີ່ແຍກທາງກະສິນຢູ່ເບື້ອງຂວາຂ້າພະເຈົ້ານີ້ກະແມ່ນປ້ຳນ້ຳມັນ ປ້ຳນ້ຳມັນຫຼາຍໆແທ້ໆເດ້ພີ່ນ້ອງເດ້. ເພາະວ່າລັດຂ້າພະເຈົ້າເປັນລັດທີໜຶ່ງຂອງປະເທດສະຫະລັດອາເມລິກາ ທີ່ຜະລິດນ້ຳມັນເນາະ ເປັນລັດທີ່ຜະລິດນ້ຳມັນຂອງສະຫະລັດອາເມລິກາ ເພາະວ່າເທັກຊັສນີ້ມັນມີທະເລໃຫຍ່ເນາະ ເຂົາເຈົ້າກະຊິສ່ວນຫຼາຍກະດູດນ້ຳມັນມາແຕ່ພື້ນທະເລພຸ້ນລະ ປະມານນີ້. ກະມີຄລິບໜຶ່ງ ຂ້າພະເຈົ້າກະບໍ່ໄດ້ເວົ້າຫຍັງ ກະບໍ່ໄດ້ເວົ້າ ອັນ ຂັບລົດຖ່າຍວິດີໂອ ແລ້ວກະໃຫ້ພີ່ນ້ອງເຮົາເບິ່ງ ແລ້ວກະເປີດເພງລ້າໆ ກະຄຸນຈິລະວັດກະຫ່ວງເນາະ ກະເອີ່ຍເຖິງເພິ່ນວ່າ ຢ້ານວ່າເຮົາມີເສຍແນວຄິດຫຍັງເນາະ ຂັບລົດໄປເລື້ອຍໆວ່າບໍ່ເວົ້າຫຍັງເນາະ ເພິ່ນວ່າ ກະເລີຍຄລິບນີ້ກະຂໍເວົ້າໜ້ອຍໜຶ່ງ ກະເວົ້າໄປແດ່ ກະຟັງເພງໄປແດ່ເນາະ. ດຽວນີ້ຢູ່ປະເທດສະຫະລັດອາເມລິການີ້ເນາະ ຮິລລາຣີ ຄລິນຕັນ ລາວກະບອກມາວ່າ ລາວເຄີຍເປັນ ອັນນ່າ Secretary ຂອງໂຈ ໄບເດັນບໍເນາະ ລາວກະວ່າດຽວນີ້ລັດຖະບານຂອງໂດນັລ ທຣຳນີ້ ລາວສັ່ງເນາະ ລາວສັ່ງແບບວ່າຕ້ອງກວດ ແຕ່ລະທິດຫຍັງຕ້ອງກວດ ໝາຍຄວາມວ່າທຸກທ່ານຕ້ອງໄດ້ຖື ອັນນ່າ ID ໄປນຳເດີພີ່ນ້ອງເດີ ຢ່າລືມແທ້ ອອກຈາກບ້ານຢ່າລືມ ID ນະ identification ຫັ້ນເນາະ ຫຼືບັດຂັບຂີ່ເນາະ ກະໄດ້ ເພາະວ່າດຽວນີ້ເຂົາເຈົ້າຊິກວດ ຊິກວດເດີ ແຕ່ລະຄົນຖ້າບໍ່ມີນີ້ ເຂົາເຈົ້າຊິກັກຕົວມ້ຽນ ອັນນີ້ຊິແມ່ນຄວາມຈິງເດີພີ່ນ້ອງເດີ ທ່ານອອກເຮືອນຕ້ອງຖືໃບຂັບຂີ່ເນາະ ຖືໃບຂັບຂີ່ ຢ່າລືມແທ້ໆ ບາດຖືກຕຳຫຼວດຢຸດຈັ່ງຊີ້ ແລ້ວເຂົາຖາມຫາໃບຂັບຂີ່ ບໍ່ມີ ແລ້ວທ່ານສາມາດໄປຢູ່ຄຸກກ່ອນ ອັນນີ້ເປັນຄວາມຈິງ. ເພາະວ່າຂ້າພະເຈົ້ານີ້ເຄີຍຖືກຕຳຫຼວດແຕ່ຢູ່ປະເທດສະຫະລັດອາເມລິກາກະ 10 ປີຫຼັງນີ້ ຕຳຫຼວດກະນຳກົ້ນຂ້າພະເຈົ້າ ແລ້ວກະມາຖາມຫາໃບຂັບຂີ່ຄືກັນ ຂ້າພະເຈົ້າກະຖືກຖາມ ແລ້ວກະເອົາໃບຂັບຂີ່ເຂົາເບິ່ງ ເພາະຢູ່ໃນຄຸ້ມບ້ານເລີຍ ຂ້າພະເຈົ້າຖາມ What I do wrong? ຂ້ອຍທຳຜິດຫຍັງ? ຂັບລົດຂ້ອຍກະຂັບທຳມະດາ. May I see your ID please? ຕຳຫຼວດວ່າ ເອົາ ID ມັນເຫັນ ບາດນີ້ມັນກະເອົາຊື່ຜູ້ອື່ນມາ ມຶງຮູ້ຜູ້ນີ້ບໍ່ ວ່າຊັ້ນເດເນາະ. ມາຖາມຂ້າພະເຈົ້າ ຂ້າພະເຈົ້າກະຮູ້ຢູ່ແມ່ນຊື່ຄົນລາວ ກະຮູ້ຢູ່ບຸກຄົນ ແຕ່ວ່າຂ້າພະເຈົ້າບໍ່ບອກເນາະ ຂ້າພະເຈົ້າກະປະຕິເສດວ່າ ໂອ້ຍ ບໍ່ຮູ້ ບໍ່ຮູ້ເນາະ ຊິແມ່ນເຂົານຳຫາໝໍນັ້ນ ຂ້າພະເຈົ້າຮູ້ແລ້ວແມ່ນຜູ້ໃດເນາະ. ກະມີຄວາມຈິງແທ້ພີ່ນ້ອງເດີ. ກະເບິ່ງຂ່າວໜຶ່ງວ່ານີ້ນະ ກະຂ່າວໜຶ່ງກະແມ່ນຂ່າວໃຫຍ່ ກະແມ່ນຂ່າວອັນ ການຂ້າຄົນຢູ່ບໍເດີຫັ້ນລະ 500 ກວ່າຄົນຫັ້ນນະເນາະ ເລື່ອງຢາເສບຕິດນີ້ລະ ເລື່ອງຄອກເທວນີ້ລະເນາະ. ຂ້າພະເຈົ້າເບິ່ງຂ່າວກະສະຫຍອງຂວັນເດ້ພີ່ນ້ອງເດ້ ທັງເດັກນ້ອຍຜູ້ໃຫຍ່ 500 ກວ່າຄົນຕາຍຢູ່ border ນະ. ອັນນີ້ຢູ່ກ້ອງຂົວເດີພີ່ນ້ອງເດີ ກ້ອງຂົວ. ຊິລ້ຽວແລ້ວເນາະ ກະອັນຕະລາຍຢູ່ ຈັບກ້ອງພ້ອມ. ອັນນີ້ທາງເຂົ້າເດີ່ນຍົນເບື້ອງຂວານີ້ ຄັນໄປຊື່ເຂົ້າເດີ່ນຍົນ ແລ້ວກໍອອກໄປບ້ານຂ້າພະເຈົ້າກໍໄດ້ຄືກັນເນາະ ເພາະວ່າບ້ານຂ້າພະເຈົ້ານີ້ໃກ້ເດີ່ນຍົນ ແລ້ວກໍເຂົ້າໄດ້ທັງສາມສີ່ທາງເນາະ. ເພາະວ່າບ້ານຂ້າພະເຈົ້າມາຫາເດີ່ນຍົນນີ້ກໍສະໜາມບິນເນາະ ມາຫາສະໜາມບິນກໍແມ່ນປະມານ 5 ນາທີນີ້ລະ 5 ນາທີນີ້ລະ ກໍຮອດແລ້ວເນາະ. ນີ້ຂ້າພະເຈົ້າຂຶ້ນມາທາງດ່ວນແລ້ວເດີ ຂຶ້ນມາທາງດ່ວນແລ້ວເນາະ. I'm on the freeway now. ຜົມຂຶ້ນມາ freeway ຫຼືວ່າທາງດ່ວນນະຄັບ. ທາງນີ້ກໍຈະມີປະມານຫ້າເລນຄັບ. ອັນນີ້ເຂົາຮຽກວ່າ Beltway 8 ທີ່ເພິ່ງສ້າງໄມ່ເຖິງ 10 ປີມັ້ງ. Yeah. ຂໍອະໄພພີ່ນ້ອງເນາະ ເນື່ອງຈາກເວົ້າພາສາໄທກໍຫຼາຍເຕີບແລ້ວດຽວນີ້ເນາະ ເພາະວ່າເຫດຜົນຂ້າພະເຈົ້າກໍເພາະວ່າທັງ FC ທັງຝັ່ງໄທ ທັງພີ່ນ້ອງເພື່ອນບ້ານນີ້ ມັນກໍຄອມເມັນມາຫຼາຍ. ແຕ່ກີ້ກໍບໍ່ໄດ້ພົວພັນເພິ່ນປານໃດເນາະ ທີນີ້ກໍການພົວພັນກັນລະຫວ່າງຢູທູບເບີທາງຝັ່ງໄທເນາະ ກໍໄດ້ພົວພັນກັນ ເພາະວ່າຂ້າພະເຈົ້າເຄີຍທັກທາຍຢູທູບເບີລາວນີ້ ຊ່ອງດັງໆນີ້ ບໍ່ເຫັນຄຳຕອບເລີຍ. ອັນນີ້ຄວາມຈິງພີ່ນ້ອງເດີ ວ່າຢູທູບເບີລາວຊ່ອງດັງໆນີ້ ຂ້າພະເຈົ້າທັກທາຍນີ້ ລາງຊ່ອງນີ້ຫ້າເທື່ອກໍຍັງບໍ່ຕອບ. ມື້ວານນີ້ ມື້ທິດກ່ອນກໍທັກທາຍໄປປະມານຫ້າຊ່ອງເນາະ ຢູທູບເບີລາວຫ້າຊ່ອງ ທີ່ຊ່ອງດັງໆ ກໍມີຄຳຕອບຊ່ອງດຽວ ພຽງແຕ່ວ່າຂອບໃຈ ແລ້ວກໍແລ້ວເນາະ. ກໍປະມານນີ້. ເມື່ອກ່ອນນີ້ 10 ປີຫຼັງນີ້ ຢູທູບເບີລາວນີ້ຊິບໍ່ມີເດ້ພີ່ນ້ອງເດ້. 10 ປີຫຼັງນີ້ຊິບໍ່ມີຫຼາຍໆ ຄືຫຼາຍໆປານນີ້. ແຕ່ກີ້ກໍມີແຕ່ຢູທູບເບີຕ່າງຊາດເຂົ້າມາປະເທດລາວເນາະ ເຂົ້າມາວຽງຈອກວຽງຈັນບໍ ມາເຮັດຢູທູບຢູ່ລາວເນາະ ເຂົາເຈົ້າກໍດັງໄປ. ຈັ່ງວ່າມີຢູທູບເບີລາວນີ້ຮຽນຂຶ້ນມາ ຢູທູບເບີລາວນີ້ເກີດຂຶ້ນມາຫວ່າງ 4-5 ປີຫຼັງນີ້ລະ ກໍບໍ່ໄດ້ດົນເນາະ. ກໍມີຜູ້ດັງ ກໍມີຜູ້ດັບ ມີຜູ້ໄປຕໍ່ບໍ່ໄດ້. ຄືຂ້າພະເຈົ້ານີ້ກໍໄປ eligible ຈາກບໍລິສັດຢູທູບ ມັນກໍຢູ່ວຽງຈັນ ຢູ່ປະເທດລາວ ຫວ່າງປີ 2002 ໄປຢ້ຽມຢາມ 2022 ເນາະ ໄປຢ້ຽມຢາມບ້ານ ກໍມີຜູ້ຕິດຕາມ 1,000 ກວ່າຄົນນະ ເຫັນບໍ່? ຂ້າພະເຈົ້າກໍເລີຍຖືກຮັບຮອງຈາກບໍລິສັດຢູທູບເນາະ. ໄປເມື່ອກີ້ 2023 24 ນີ້ກໍ 2024 ກໍຄົນຕິດຕາມກໍ 1,000 ກວ່າຄົນຄືກັນ. ຊັ້ນເດ້ພີ່ນ້ອງເດ້. ຈັ່ງວ່າຂ້າພະເຈົ້າກໍໄດ້ຈາກ FC ຄົນລາວແດ່ຢູ່ຕ່າງປະເທດເນາະ ເພາະວ່າຂ້າພະເຈົ້າໄປເຮັດຄອນເທັນແບບທົ່ວໄປ ກ່ຽວກັບບ້ານເມືອງ ແລະ ການສ້າງສາບ້ານເມືອງເນາະ ກໍຄົນຕິດຕາມຫຼາຍ. ບາງຄົນກໍຢາກໃຫ້ຂ້າພະເຈົ້າຢູ່ພຸ້ນລະ ຢາກໃຫ້ຂ້າພະເຈົ້າຢູ່ຖ່າຍວິດີໂອຕໍ່ ເຮັດຄລິບຕໍ່ເນາະ ປະມານນີ້. ແຕ່ເປັນໄປບໍ່ໄດ້ພີ່ນ້ອງ ເປັນໄປບໍ່ໄດ້ລະ ຕ້ອງກັບມາອາເມລິກາແດ່ ເພາະວ່າປີ 2022 ຫາ 2023 ນີ້ 22 ຫາ 23 ນີ້ແມ່ນຢູ່ຕັ້ງ 9 ເດືອນເນາະ. ອັນນີ້ຊິອອກຟຣີເວລະພີ່ນ້ອງເດີ ຊິອອກຟຣີເວລະ ອອກໄປຟຣີເວລະບັດນີ້ ເພາະວ່າທາງດ່ວນແຕ່ລະບ່ອນກໍຕ້ອງມີທາງອອກແຫຼະເນາະ ທຳມະດາຢູ່ແລ້ວ. ເມື່ອກີ້ຂ້າພະເຈົ້າກໍຢຸດບ່ອນໜຶ່ງເນາະ ເຂົ້າໄປເລາະໜຶ່ງແລ້ວ ຂ້າພະເຈົ້າບໍ່ໄດ້ຖືກ້ອງເຂົ້າໄປ ຂ້າພະເຈົ້າກໍມອດກ້ອງເນາະ ຂ້າພະເຈົ້າກໍມອດກ້ອງໄວ້ ແລ້ວກໍມາຖ່າຍຕໍ່ ຫຼັງຈາກໄປເລາະຫຼິ້ນໜ້ອຍໜຶ່ງແລ້ວເນາະ ກໍປະມານນີ້. ເບື້ອງຂວາຂ້າພະເຈົ້ານີ້ເຂົ້າໄປເດີ່ນຍົນເດີພີ່ນ້ອງເດີ ເຂົ້າໄປເດີ່ນສະໜາມບິນເນາະ. ຂ້າພະເຈົ້າລຶ້ງເວົ້າແຕ່ເດີ່ນຍົນ ຕິດປາກແຕ່ຍັງນ້ອຍພຸ້ນ ຕິດປາກແຕ່ຍັງນ້ອຍ. ກະຊິຮອດບ້ານແລ້ວເນາະ ກະຂໍຂອບໃຈທ່ານຜູ້ຊົມ ກະຢ່າລືມກົດໄລ ໃຫ້ຄວາມເຫັນ ແລະ ກົດຕິດຕາມໃຫ້ນ້ອງເດີ. So ຂອບຄຸນທີ່ເຂົ້າມາຊົມນະ ຈະເຖິງບ້ານແລ້ວ ຢ່າລືມກົດໄລ ໃຫ້ຄວາມເຫັນ ແລະ ກົດຕິດຕາມໃຫ້ດ້ວຍນະຄັບຜົມ. So thanks for watching, but don't forget to like, comment and subscribe, please. Ciao, see you next clip. Good night. ນອນຫຼັບຝັນດີພີ່ນ້ອງເດີ ບາຍບາຍ.